ལ་དྭགས་ཡོངས་སེ་ཏེ་ནེ་མི་མང་ལྷན་རྒྱས་ཚང་མ་ལ་ང་ཞ་ཆོས་ཚོགས་ཚང་མ་ནང་ཏེ་ནེ་ཨེ་པེགས་བོ་ཌི་ཕྱོགས་ནེ་ཇུ་ཞུ་ཨིན། ཏེ་ནེ་དམིགས་བསལ་ལེ་དེ་རིང་ཀ་པྲེས་ཀ་ལབ་བི་མེམ་བར་ཚང་མ་ལ་དག་ས་ཏེ་ནེ་ང་ཞ་ཆོས་ཚོགས་ཚང་མས་མ་ཏུས་ཉུང་ཅིག་ནང་ང་ཞ་ལོན་ཕུལ་ཏེ་ང་ཞ་ཀ་སྐྱོད་ཅེས་པ་ཐུགས་རྗེ་ཆེ་ཞུ་ཨིན། ལྷན་རྒྱས་ང་ཏང་ཚང་མ་ཐུགས་རྒྱུས་ཨིན་ནོག། ཏེ་ནེ་ཧ་ལམ་བུད་ཀ་ནེ་ཟླ་གཅིག་ཐལ་ལེ་ནང་ཏེ་ནེ་ང་ཏང་ཀ་བསོད་ནམས་དབང་ཕྱུག་གི་སྐུལ་མ་ནང་བཞིན་ནང་ཏེ་ནེ་ཨེ་པེགས་བོ་ཌི་སྐུལ་མ་ནང་བཞིན་ལ་ཏེ་ནེ་ང་ཏང་རྒྱ་གར་རེ་ཏེ་ནེ་ང་ཏང་ལྡི་ལི་ནང་ཏེ་ནེ་ཁོང་དག་ས་ཨན་ཤན་ལ་ང་ཏང་བཞུགས་ས་མཛད་དེ་ཡོད་དེ་ནོག་ཇུ། ཏེ་ནེ་དེ་རིང་ངི་ཀ་ཏེ་ནེ་ང་ཞ་ཆོས་ཚོགས་ཚང་ཀའི་གྲོས་བསྡུར་ཆ་ཁན་ནང་བཞིན་ལ་ཏེ་ནེ་ཡོང་ཅེས་ཅན་ཡང་ན་ཐོ་རེ་སེ་གཟའ་ཉི་མའོ། ཏེ་ནེ་ང་ཞའང་ཏེ་ནེ་ལ་དྭགས་སི་ནང་ང་ཏེ་ནེ་ལ་དྭགས་སི་སྲུང་སྐྱོབ་བི་ཏེ་ནེ་ 4 པོའིནཊ་ཨེ་ཇེན་ཌའི་ཀ་ཏེ་ནེ་ཀ་བསོད་ནམས་དབང་ཕྱུག་གི་ཕྱོགས་སྐྱོར་ནང་ཏེ་ནེ་ཁོང་ནང་མཉམ་པོ་ཨ་ཀ་ཡོད་ཁན་ནི་ཨན་ཤན་ལ་བཞུགས་ཁན་ནི་མི་མང་ལྷན་རྒྱས་ཚང་མ་ལ་ཏེ་བོ་མན་པ་ཏེ་ནེ་ང་ཏང་ཨེ་པེགས་བོ་ཌི་དང་ KDU ནེ་སྐུལ་མ་ཅོས་མོལ་ཁན་ནང་བཞིན་ལ་ཏེ་ནེ་དེ་རིང་ང་ཞའི་ཆོས་ཚོགས་ཚང་མའི་ཨི་ཀ་ང་ཞའི་ཉེ་ཞ་ལུན་ལ་མཇལ་ཏེ་ཨིན་ཇུ། ལྷན་རྒྱས་ང་ཞའི་དེ་རིང་ཆོས་ཚོགས་ཚང་མའི་ཕྱོགས་ནེ་ལ་དྭགས་ཡོངས་སེ་མི་མང་ལྷན་རྒྱས་ཚང་མ་ལ་ཞུ་བ་ཁག་ཅན་ཅིག་ཁུར་ཏེ་མཇལ་ཏེ་ཨིན། ཏེ་ནེ་ཐོ་རེས་པོ་ཏེ་ནེ་གླེ་གཞུང་འཁོར་ལ་བཞུགས་ཁན་ནི་ཙམ་ཞིག་མི་མང་ལྷན་རྒྱས་ཡོད། ཏེ་ཚང་མ་ཏེ་ནེ་ང་ཏང་ངག་དབང་རྡོ་རྗེ་སྟོབས་ལྡན་ནི་མཆོད་རྟེན་ཡང་ན་ང་ཏང་དྲན་གསོ་ཀ་ང་ཏང་སྐྱ་ཚག་ས་ཀ་ཡོད་དེ་ནོག། ཏེ་ནེ་ཆུ་ཚོད་9པ་ནེ་ཐོ་རེ་ཆུ་ཚོད་5ཚག་པ་ཏེ་ནེ་ང་ཏང་ཞག་གཅིག་གི་དོན་ཏང་མ་དོན་ན་ང་ཏང་ཚང་མ་བཞུགས་ཤེས་ཨིན་ནོག། ཏེ་བོའི་ཕི་ཡ་ཉེ་ཞ་མི་མང་ལྷན་རྒྱས་ལ་དེ་རིང་ཨི་པྲེས་བརྒྱུད་དེ་ཉེ་ཞ་ཚང་མ་ལ་ང་ཞའི་ཞུ་ལོན་ཕུལ་ཏེ་ཨིན་ཇུ། ཏེ་ནེ་ཨི་ནང་ང་ཐུགས་ས་ལ་ཏེ་ནེ་ང་ཞ་ནང་མཉམ་པོ་ཨན་ཇུ་མན་ནི་དབུ་སྐྱོང་གཞོན་པ་ཨན་ཇུ་མན་མོལ་ཨིས་ལམ་ཡོད་ལེ། ཏེ་ན་ཙོགས་ལ་དགོན་པ་ཚོགས་འདུ་སེ་ང་ཏང་ཡོད་ཇུ། ཏེ་ན་ཙོགས་ལ་ང་ཏང་རི་བི་ནིའུ་གོ་པའི་ཨ་ཟུག་ཚང་མ་ཐུགས་མི་ཡོད་ཇུ། ཏེ་ན་ཙོགས་ལ་ང་ཏང་ཟ་འོ་མཐུན་འབྲེལ་ལེ་ཡང་ང་ཏང་ཨིན་ན་མེམ་བར་བཞུགས་ཁོང་པྲེ་སི་ཌེནཊ་གཞོན་པ་བཞུགས་སོ་ཇུ། ཏེ་ན་ཙོགས་ལ་ང་ཏང་མར་ཅེན་ཨེ་སོ་སི་ཨེ་ཤན་ཡོད་ཇུ། ཏེ་ན་ཙོགས་ལ་ཆོས་ཚོགས་ཚང་མའི་དབུ་སྐྱོང་ཨ་མ་ལེ་དབུ་སྐྱོང་ཚང་མ་བཞུགས་སོ། ཏེ་ན་ཙོགས་ལ་གཞོན་ནུ་དབུ་སྐྱོང་ཚང་མ་ལ་ང་ཏང་བཞུགས་སོ། ཏེ་ནེ་ང་ཞ་དམིགས་བསལ་ལེ་ཉེ་ཞའི་མདུན་ལ་ཨི་ཞུ་ལོན་པོ་ཕུལ་ཏེ་ཨིན། ཏེ་མན་པ་ཏེ་ནེ་ནུབ་ར་ཨིན་འགྲོ་བྱང་ཐང་ཨིན་འགྲོ་ཤམ་ཨིན་འགྲོ་ཟངས་དཀར་ཨིན་འགྲོ་ཀར་གིལ་ཨིན་འགྲོ་ཉེ་ཞ་ཚང་མ་ལ་ཞུ་བ་ཨིན། ཅི་ཟེར་ན་ཉེ་ཞ་ན་ས་ཐག་རིང་ཀ་ཡོད་ཅེས་པའི་བཞག་སྟེ་ཏེ་ནེ་ཉེ་ཞ་ཚང་མས་ཏེ་ནེ་ཐོ་རེས་པོ་རང་རང་ན་སའི་ཀ་ང་ཏང་ཉེ་ཞ་ཚང་མ་ཞག་གཅིག་གི་ཉེ་གནས་ལ་ང་ཞ་བཞུགས་ཏེ་རང་རང་ངི་ཅི་ཟེར་ཆོག་ད་པར་རུན་ང་ཏང་སོ་ཤལ་མི་ཌི་ཡའི་ནང་ཀ་ལ་ཟ་ཇུ་ཅེས་ཨིན་ཇུ། ཏེ་བོ་མན་པ་ཡང་མི་མང་སེ་ནང་ང་ཏེ་ནེ་དང་དེ་རིང་ང་ཨི་ཟུག་ཞིག་ང་ཏང་ལ་སིར་ཞིག་ཆོས་ཚོགས་སུ་ནེ་ཧྲུལ་ལ་ཅི་ན་པོ་ཏེ་ནང་ཐེ་ཚོམ་མང་པོ་སྤེལ་ཁན་ཅིག་ཡོང་དུག། ཏེ་ནེ་དེ་རིང་ཨི་ཀ་དམིགས་བསལ་ལེ་ང་ཞའི་མར་ཅེན་ནི་པྲེ་སི་ཌེནཊ་ང་ཞའི་ཨི་ཀ་སྐྱོད་ཇུས་ཏེ་ཡོད་ཇུ། ཏེ་ནེ་ཐོ་རེས་ང་ཞའི་མར་ཅེན་པོ་ཡང་ན་ང་ཏང་ཚོང་ཁང་ཚང་མ་བིལ་ཀུལ་ང་ཏང་བན་ཅོ་ཨ་ཟ་མ་ནེ་ཟ་ཅེས་མན་ཇུ། ཅི་ཟེར་ན་དག་ས་ཡུལ་མང་པོའི་ནང་ང་སྡུག་པོ་དུག། ཏེ་ནེ་ཏེ་ཙོགས་སོང་པ་ཏེ་ནེ་ང་ཏང་བན་ཅོ་ཅེས་མ་ནེ་མན་ཇུ་ཅེས་ཨིན། ཏེ་ཕི་ཡ་ད་མི་མང་ལ་ཏེ་ན་འོ་ཞུ་བ་ཨིན། རང་ཐུག་ཚ་ན་ནམ་སྟེ་ཏེ་ནེ་ཁོང་ཨིན་ནེ་ཧ་ལམ་ཟླ་གཅིག་ཐལ་ཏེ་ནེ་ཀ་བསོད་ནམས་དབང་ཕྱུག་བཞུགས་སེ་ནང་སོང་སྟེ་སྟིང་ནེ་ཏེ་ནེ་དག་ས་དེ་རིང་ནང་ཅོ་དང་དིན་ཆེན་ནང་ཨིན་ནོག། ཏེ་ནེ་ཁོང་ད་རུང་ཡང་ཏེ་ཀ་ཏེ་ནེ་ཀ་དགོངས་ཡ་ལ་དུག་སྟེ་ཏེ་ནེ་ཁོང་ཧང་གར་སི་ཊྲེག་ཅོ་ནང་ཡང་ན་ཁོང་དོན་ཏང་མ་དོན་ན་བཞུགས་ཏེ་ནོག། ཏེ་ནེ་ངས་དམིགས་བསལ་ལེ་ང་ཏི་ལ་དྭགས་སི་མི་མང་ལ་ཏེ་ཞུ་བ་ཕུལ་ལད་ཉེ་ཞ་འོ་ན་བདེན་པ་རང་རང་ངི་ཐུག་ཚ་ན་འོ་ད་ནམ་དགོས་ཤེས་སི་དུས་པོ་ལེབ་སྟེ་ནོག། ང་ཏང་མ་ཞི་བ་ནང་མཉམ་པོ་མ་ཞི་བདེ་ནང་མཉམ་པོ་ང་ཏང་ཐོ་རེ་སེ་ང་ཏང་ཨ་ཀ་མོ་གོལ་པོ་ཅོ་ཟ་ཅེས་ཨིན་ནོག། ཏེ་ནང་ངས་ཁག་ཅན་ཅོས་ཏེ་ང་ཏང་པེ་ར་མི་ལི་ཊ་རི་ང་ཏང་རི་ཊ་ཡར་ཨོ་ཕི་སར་མང་པོ་ཡོད་འགྲོ། ང་ཏང་ UT ཨེཌ་མི་ནི་སི་ཊྲེ་ཤན་རི་ཊ་ཡར་ཨོ་ཕི་སར་མང་པོ་ཡོད་འགྲོ། ཉེ་ཞ་ཚང་མ་ཏེ་སང་ཁག་ཅན་ཏེ་ནེ་སློབ་ཕྲུག་ཚང་མ་ཅི་ཟེར་ན་ཡི་མ་འོངས་པའི་ལ་དྭགས་སི་རྒྱུད་འཛིན་ནི་སྤེ་ར་ང་ཏང་དེ་རིང་བཏང་ན་ནོག། ཏེ་ནེ་ཏེ་རྒྱུད་འཛིན་པོ་སྐྱོབ་ཅེས་ནང་ཏེ་རྒྱུད་འཛིན་པོ་སྲུང་ཅེས་སི་ཕི་ཡ་གཞོན་ནུ་ནི་ནོག། ཏེ་ནེ་གཞོན་ནུ་ནི་ཀ་ནེ་རེ་བ་ཆེན་མོ་རག། ཐོ་རེ་སེ་ཏེ་ནང་ཉེ་ཞ་ཞག་ཅིག་ཡ་ཟུག་པེ་ན་ཉེ་ཞ་ཚང་མ་ཀ་ནེ་མེད་སྐྱོད་ལེ། ཏེ་བོ་ང་ཞའི་དེ་རིང་ཨི་ཀ་ཆོས་ཚོགས་ཚང་མ་ཨིན་འགྲོ། ཏེ་ནེ་ཨེ་པེགས་བོ་ཌི་ཕྱོགས་ནེ་ང་ཞའི་ཞུ་བ་ཕུལ་ཏེ་ཨིན་ཇུ། ཡང་ཏེ་བོ་མན་པ་ཏེ་ནེ་ང་ཞའི་ཆོས་ཚོགས་ཚང་ཀའི་དབུ་སྐྱོང་གུན་དེ་རིང་ཏེ་ནེ་ལྡི་ལི་ནང་ཁོང་བཞུགས་ཏེ་ཡོད་ཇུ། ཀ་བསོད་ནམས་དབང་ཕྱུག་ནང་པོ་ཨ་ཀ་ཁོང་ཐུག་ག་ཟ་ཅེས་ཨིན་ཇུ། སྐྱོད་པ་སང་ཏེ་བོ་ཉེ་ཞ་དེ་རིང་མི་ཌི་ཡ་བརྒྱུད་དེ་ང་ཞའི་ལ་དྭགས་ཡོངས་སི་མི་མང་ལ་ཞུ་བ་ཨིན་ཇུ། ཏེ་ནེ་ངའི་ཨི་སྟིང་ནེ་ཏེ་ནེ་ལ་དྭགས་ཡོངས་སི་དགོན་པ་ཚོགས་འདུ་སི་ཏེ་ནེ་དྲུང་ཆེ་ང་ཏང་རྒན་ཆོས་འཕེལ་ལ་ཞུ་བ་ཕུལ་ཨིན། ཏེ་ནེ་རྒན་ཆོས་འཕེལ་ལ་བསམ་ཚུལ་ཅིག་བོར་ར་ལ། མི་ཌི་ཡ་པ་ལྷན་རྒྱས་ཚང་མ་ལ་ཏེ་ནེ་ཇུ་ཞུས་ཏེ། ཏེ་ནེ་དག་ས་ཏེ་ནེ་ཀ་རྡོ་རྗེ་སི་མོལ་ཁན་ནང་བཞིན་ལ་ཏེ་ནེ་ཐོ་རེས་པོ་ཏེ་ནེ་དགོན་པ་ཚོགས་འདུ་སི་ཏེ་ནེ་དགོན་ཁག་ཚང་མ་ལ་ཏེ་ནེ་ཞུ་བ་ཕུལ་ལ་མཛད་ཅེས་ནོག། ཀ་ཟུག་ཏེ་ནེ་ཐོ་རེས་སི་སྐབས་ཏེ་ནེ་ ཏེ་ནེ་ལེ་དང་ཉེ་འཁོར་ལ་ཡོད་ཁན་ནི་དགེ་འདུན་སུ་ཞིག་བཞུགས་ཏེ་ཡོད་ནའང་ཏེ་ནེ་ངག་དབང་རྡོ་རྗེ་སྟོབས་ལྡན་ནི་མཆོད་རྟེན་ནི་དྲན་རྟེན་ནི་མདུན་ལ་སྐྱོད་དེ་ཏེ་ནེ་ཉི་མ་གཅིག་གི་མཛད་ཅེས་ནོག། སྐྱོད་པ་སང་ཏེ་ནེ་ཏེ་ཀ་སྐྱོད་མ་ཐུབ་ཁན་གུན་ལ་ཏེ་ནེ་དགོན་པ་ཚོགས་སྡེ་ཏེ་ན་ཞུ་བ་ཕུལ་ཅེས་རག། ཏེ་ནེ་ཉེ་ཞ་ཚང་མ་ཉེ་ཞ་རང་ཙ་ནས་ཀ་བཞུགས་ཏེ་དགོན་པ་རང་རེ་ཀ་བཞུགས་ཏེ་ཏེ་ནེ་ཉི་མ་གཅིག་གི་ཏེ་ནེ་ཐོ་རེ་སེ་ལ་དྭགས་སི་དོན་རྩ་གུན་ནི་ཕྱོགས་སྐྱོར་ར་རྒྱབ་སྐྱོར་ལ་ཏེ་ནེ་ཉི་མ་གཅིག་གི་མཛད་ཅེས་ངོ་རྒོལ་མཛད་ཅེས་ཏེ་ཞུ་བ་ཕུལ་ཅེས་ཨིན། ཐུགས་རྗེ་ཆེ། ཏེ་ནེ་ག་ལེ། मीडिया के तमाम अफराद का मैं शुक्रिया अदा करता हूँ। जैसे मेरे साथी दोरजे साहब और गेनले ने आप लोगों को बता दिया कि लद्दाख का जो तहरीक चल रहा है, लद्दाख के जो 4 पॉइंट एजेंडे के पीछे पिछले 4 साल से हम इसमें अपेक्स बॉडी और बाकी जितने भी रिलीजियस ऑर्गेनाइजेशन जो है जद्दोजहद कर रहे हैं। तो हाल ही में सब जानते हैं कि एक महीना पद यात्रा के बाद दिल्ली में सोनम वांगचुक साहब के ज़ेर क़यादत और अपेक्स बॉडी के ज़ेर क़यादत में वहाँ पे हमने धरना दे के बैठे हैं। हम उनके सपोर्ट में, तो उनके सपोर्ट में पूरा लद्दाख के अवाम है। तो कल जो है एक खुसूसी प्रोग्राम होगा कि कल पूरा दिन जो है, कल यानी आतवार के दिन जो है सुबह 9 बजे से शाम के 5 बजे तक एक रोज़ा यानी एक दिन का अनशन होगा, भूख हड़ताल होगा, जिसमें हम लेह के गिर्दनवा, लेह के इर्द गिर्द के तमाम लोगों से हम अपील करते हैं कि उसमें शमूलियत करें। वॉलंटियर से हम अपील करते हैं, उसमें एक्स सर्विसमैन होंगे, उसमें रिटायर्ड पर्सन्स होंगे, उसमें बाकी जितने भी लद्दाखी लोग हैं, क्योंकि ये मुद्दा जो है हम सब का है। न सिर्फ उसमें हमारे जवान आएंगे, हमारे स्टूडेंट्स आएंगे, ये जो है हमारे आइंदा नस्ल के लिए जो 4 पॉइंट एजेंडे के पीछे जो है हम ये जो जद्दोजहद कर रहे हैं, ये कोशिश कर रहे हैं, तो इसके लिए हमारा अपील रहेगा हमारे तरफ से, हमारे जो रिलीजियस ऑर्गेनाइजेशन के तरफ से, बाकी लेह के मुख्तलिफ ऑर्गेनाइजेशन की तरफ से लोगों को अपील रहेगा कि कल एक दिन का अनशन होगा, सुबह 9 बजे से लेके शाम के 5 बजे तक मार्टियर्स पार्क जो नीचे हैं वहाँ पे ये अनशन होगा। तो उसमें शमूलियत करने ज़्यादा से ज़्यादा, चाहे मर्द औरत, छोटे जवान बूढ़े, सब उसमें शमूलियत करेंगे। तो इसके अलावा जो दूर दराज के लोग हैं, जैसे हमारे नुब्रा सब डिवीज़न है, न्योमा सब डिवीज़न है, या ज़ंस्कार है, या करगिल डिस्ट्रिक्ट है, या बाकी जगह के, उनसे हमारा ये अपील रहेगा, ये गुजारिश रहेगा कि वो अपने अपने हेडक्वार्टर पर इस सपोर्ट में, ये जो 4 पॉइंट एजेंडा जो हमारा है, इसके सपोर्ट में कल पूरा दिन अनशन रहेगा। और ये अनशन जो है बहुत ही अमन तरीके से रहेगा। और जैसे कि हमारे बाकी साथियों ने बताया कि कोई बंद नहीं रहेगा और ट्रैफिक का कोई खलल नहीं होगा, बल्कि पुरअमन तरीके से अनशन किया जाएगा। तो हम उम्मीद करते हैं कि इस प्रोग्राम को हमारे तमाम लोग जो है, तमाम लद्दाखी जो है, उसको कामयाब करेंगे और हम उम्मीद करते हैं कि ये कामयाब रहेगा। Thank you, शुक्रिया। मैं इस पे एक बात और जोड़ना चाहूँगा। जैसे आप सबको पता है, हमारे जितने भी गवर्नमेंट एम्प्लॉय हैं, और ये स्पेसिफिक हमने कल संडे के दिन किया है, हम आपके माध्यम से जितने भी गवर्नमेंट मुलाजिम हैं, उनसे भी निवेदन हम करना चाहेंगे, वो भी कल संडे के दिन जो है वहाँ पे आएँ और हमारे साथ में लद्दाख के सेफ गार्ड के इसमें वो भी शामिल हो। और इसके बाद मैं गोबा ङुटुप साहब को, मैं नंबरदार ङुटुप साहब को मैं निवेदन करना चाहूँगा, वो अपने चंद शब्द रखें। ཚང་མ་ལ་ཇུ་ལེ། ཏེ་ནེ་ང་ལ་དྭགས་ཡོངས་སི་འགོ་པ་ཚོགས་པའི་པྲེ་སི་ཌེན། ཏེ་ནེ་ངས་ལ་དྭགས་སི་འགོ་པ་ཚང་མ་ལ་ཏེའོ་ཞུ་ཅེས་རག། ཏེ་ནེ་ད་ཀ་ཡུ་ཉེ་རང་ང་ལེ་ཨ་ཟུག་པོ་ང་ཏང་ངི་ཨེ་ཇི་ཊེ་ཤན་པོ་མང་པོ་ཞིག་ནེ་བར་འགྲུལ་ལིན་འདུག་སྟེ་ནོག། ཏེ་ནེ་ཡང་འགོ་པ་ཚང་མས་ནམ་ནམ་ང་ཏང་ཨེ་པེགས་བོ་ཌི་ཡ་ས་བཏང་དགོས་ཤེས་ཏེ་ཟེར་ང་ཏང་ཚང་མས་ས་བཏང་སྟེ་ནོག། ཏེ་ནེ་ཐོ་རེ་ཡང་ད་ང་ཏང་ཨི་ཨན་ཤན་པོ་ཁེ་ཏེ་ནང་ས་ཀ་མི་ཡབ་ཆ་ཅུག་ཅེས་སི་ཕི་ཡ་ངས་འགོ་པ་ཚང་མ་ལ་ཀར་བ་བཞུགས་སྟོན་ནང་རང་རང་ངི་ཡུལ་ལ་ཏེ་ནེ་ཐོ་རེ་ཉི་མ་གཅིག་གི་ཉེ་རང་ང་ཟ་ཤད་ངོ་རྒོལ་ཅོ་ཅེས་པ་ཞུ་བ་ཕུལ་ཨིན། ཨི་པྲེས་ཀོན་ཕ་རེན་སི་ཏུ་ཨ་ཟུག་གི་ཐུ་རུ། ཏེ་ནེ་ཏེ་ན་ཙོགས་ལ་གཞུང་འཁོར་རི་ལས་ནེ་ཉེ་རང་ང་ལེ་ང་ཏང་ཡ་རྒན་ནེ་གང་ལེན་བཏང་སྐན་ཅིག་སྐ་ར་ཏེ་ནེ་ཨི་གཞུང་འཁོར་ལ་ཡོད་ཁན་ཚང་མ་ཉེ་རང་ང་ལེ་དག་ས་ཁོང་རིག་འཛིན་ཚ་བའི་ཀ་ཟུག་ག་ཞུས། ཏེ་ན་ཙོགས་ལ་ང་ཏང་ཁེ་ཏེ་ NDA སི་མེ་མོ་རི་ཡལ་པཱརཀ་གི་ཀ་ང་ཏང་ཚང་མ་འཛོམས་ཅེས་ཨིན་ནོག། ཏེ་བོ་ངས་ཚང་མ་སྙིང་ཐག་པ་ནེ་ཞུ་བ་ཕུལ་ཏེ་ཨིན། ཏེ་ནེ་ངའི་བསམ་པའི་ནང་ཉེ་རང་ང་ཐོ་རེ་ ཨི་ཀ་ཉེ་ཞ་ཚང་མ་སྐྱོད་དེ་ཏེ་ནེ་ཡན་ཤན་པོ་ཁེ་ཏེ་ནང་ང་ཏང་ཨི་4་པོའིནཊ་ཨེ་ཇེན་ཌ་བོ་སག་སེས་ཆ་ཅུག་ཅེས་སི་ཕི་ཡ་ཀ་མི་ཡབ་ཆ་ཅུག་ཅེས་སི་ཕི་ཡ་ཏེ་ནེ་ཉེ་ཞ་ཚང་མས་ཏེ་ནེ་ཏེ་ནང་ང་ཁེ་ཏེ་ཧེ་ས་ནེ་ནེ་ས་མ་རག། ཐུགས་རྗེ་ཆེ། ཐུགས་རྗེ་ཆེ་ཀ་ལེ། ཏེ་ནེ་ངའི་སྟིང་ནེ་གོ་པ་མཐུན་འབྲེལ་ཚོགས་པའི་ཏེ་ནེ་ཝའིས་པྲེ་སི་ཌེནཊ་ཨ་ཞང་ནོར་བུ་ལ་ཞུ་བ་ཕུལ་ཨིན། ཏེ་ནེ་ཨ་ཞང་ལ་ཨི་ཀ་ཚིག་གསུམ་མོལ་ཅེས་ལ། ཏེ་ནེ་གསར་སྤེལ་པ་ཚང་མ་ལ་ཐུགས་རྗེ་ཆེ། ཨི་ཀ་སྐྱོད་ཅེས་པ་ག་ཟུག་ཏེ་ནེ་དག་ས་ང་ཏང་ངའི་ཚང་མ་ས་ནེ་ནི་ནོག། ངའི་ཚང་མ་ཐུགས་རྗེ་ཆེ་ནོག། ཞུ་དགོས་མེད་ཀྱག། ག་ཟུག་ཏེ་ནེ་ང་ཏང་ནོ་ནོ་བསོད་ནམས་དབང་ཕྱུག་ཏེ་ནེ་ང་ཏང་ཇ་ས་ཏུང་བོ་ལ་ནམ་ནེ་ཕ་ལ་ཚིག་བཤད་ན་མོལ་ས་ལེ། ཚིག་བཤད་ན་མོལ་ས། ཚང་མ་ལ་ཐུགས་རྗེ་ཆེ་ནོག། ཏེ་ཕི་ངའི་ཚང་མ་ལ་དེ་རིང་གོ་པ་མཐུན་འབྲེལ་ཚོགས་པའི་འུ་སྐྱོང་འཇོན་པའི་ཚུལ་གྱིས་ངའི་ཀ་ནེ་ང་ཏང་པྲེས་ཀོན་ཕ་རེན་སི་ནང་ང་ཐུགས་ཏེ་ཏེ་ནེ་ག་ཟུག་ཏེ་ནེ་ཨེ་པེག་བོ་ཌི་ནང་ཏེ་ནེ་ང་ཏང་ཆོས་ཚོགས་ཚང་མའི་ཞུ་བ་ནང་བཞིན་ཏེ་ནེ་ང་ཏང་ཚང་མའང་ཐོ་རེ་གཟའ་ཉི་མའི་ཞག་ཚང་མ་ཏེ་ནེ་ཟ་ཆད་ངོ་ལ་སྐྱོད་ཅེས་པའི་ངའི་ཚང་མ་ཞུ་བ་ཕུལ་ལ་ག་ཟུག་ཏེ་ནེ་ཁོང་མོལ་ཁན་ནང་བཞིན་ཨིན་ན་གཙོ་བོ་དག་ས་ཚུགས་པ་ང་ཏང་ལོ་བ་ལེན་ཡོད་ཁན་ནི་ཙམ་ཞིག་ང་ཏང་གོ་པ་མཐུན་འབྲེལ་ཚོགས་པ་ཡོད། ར་སེ་པེ་མ་ནེ་ཨ་ནེ་ཁ་ནག་གླིང་ནེ་ང་ཏང་སོ་ལར་ཀ་ལོ་ནི་ནང་ས་བི་ཐང་ནང་ཏེ་ཚང་མའི་གོ་པ་ཚང་མ་ལ་ངས་ཞུ་བ་ཨིན། ཏེ་ཐོ་རེ་ཚང་མ་མ་ནེ་ཁེ་ངས་ཞུ་བ་ནང་བཞིན་ཁོང་ཞུ་བ་ནང་བཞིན་ལགས་སེ་ང་ཏང་འདོད་དོན་བཞི་ཡོད། ཏེ་ཕི་ཡ་ངས་ཚང་མ་ལ་ཐུགས་རྗེ་ཆེ་ནོག། ཏེ་ཕི་ཡ་ཚང་མ་ལ་ཐོ་རེ་ཟ་ཆད་ངོ་གོ་ལེ་ཕི་ཡ་ཏེ་ནེ་ང་ཏང་NDS་ང་ཏང་མེ་མོ་རི་ཡལ་ཏེ་ཀ་ཚང་མ་སྐྱོད་ཅེས་ཕི་ཡ་ངས་ཞུ་བ་ཕུལ་ལ་ཚང་མས་ཐུགས་སྣང་མཛད་དེ་ཐོན་ནེ་ཀ་ནེ་མི་སྐྱོད་ཅེས་མཛད། ཐུགས་རྗེ་ཆེ་ཇུ་ལེ། ཡ་ཐུགས་རྗེ་ཆེ།